पिला माने तुमको पीएम ट्यूटर यूट्यूब चैनल को स्वागत। पिला माने दशम श्रेणी पिला मानकर प्रत्येक विषय एमसीक्यू रो रिविजन बेसिस रे क्लास हम प्रत्येक दिन तेणुक जो मैंने भी चैनल ने नुआ कर चैनल को सब्सक्राइब करन तेज चैनल को सब्सक्राइब करके नोटिफिकेशन ऑल करके रखि था जहाँफल कि तुमने जहाँ भी किसी वीडियो अपलोड हाब तुम्हें तो सर्वप्रथमें देखिपर पिला मैंने देख आज आम दशम श्रेणी पिला मानक साहित्य जो रही साहित्यर एमसीक्यू पैटर्न को जीवा सभ्यता विज्ञान विषय देख मुझे जो भी डिस्कसन करे तार पिला कौन सुविधा हुए ना पिला भिडियो को देखा द्वारा आउर एमसीक्यू घोषा को पड़े कहीं बारंबार देखा द्वारा मन रही जाए बारंबार गोटे प्रश्न उत्तर कहे ठीक अच्छे पे आशा समय नष्ट करानी जीवा आतीक क्वेश्चन भी सब डिस्कसन करी सब विगत वर्ष परीक्षा पड़ता प्रश्न ठीक अच्छे पे आस जा प्रश्नपत्र को पे एक नंबर प्रश्न को जी देख एक नंबर प्रश्न हूँ भारतर वैशिष्ट्य कौन पे भारतर वैशिष्ट्य हूँ कौन ना तार आध्यात्मिकता कौन पे तार आध्यात्मिकता हूँ भारतर वैशिष्ट्य बुझिपाल तेणुक एक नंबर ऑप्शन सी हो सटिक उत्तर आध्यात्मिकता पे प्रश्न देख 2017 ये लिखा है मैंने 2017 वार्षिक परीक्षा पड़ता प्रश्न तेणुक जितक भी प्रश्न डिस्कसन करी निहाती भाव में प्रश्न सहित उत्तर तुम मन रही केवल धैर्य सहित वीडियो को प्रथम शेष पर्यंत देख पे देख दुई नंबर प्रश्न हो गणित शास्त्र विज्ञान रो विभाग अंतर्गत विज्ञान रो विभाग अंतर्गत ना जड़ विज्ञान अंतर्गत मन रख गणित शास्त्रटा विज्ञान जड़ विज्ञान विभाग अंतर्गत पे प्रश्नटा 2017 वार्षिक परीक्षा आहत मत 2014 वार्षिक परीक्षा पड़ता प्रश्न मन रहा गणित शास्त्र विज्ञान जड़ विज्ञान विभाग अंतर्गत परवर्त प्रश्न को जीवा तीन नंबर प्रश्न को देखे कौन रही आधुनिक सभ्यता ता लक्ष्यस्थल पहुँचापी क्या पथ प्रदर्शक रूपे वर्णन कर आधुनिक सभ्यता ता लक्ष्यस्थल पहुँचापी क्या पथ प्रदर्शक रूपे वर्णन कर तीन नंबर ऑप्शन सी हो सटिक उत्तर क्या विज्ञान को विज्ञान को वर्णन कर परवर्त प्रश्न जीवा चार नंबर प्रश्न त्याग और आत्मसंजम क्यों सभ्यतार आदर्श था पे त्याग आत्मसंजम क्यों सभ्यतार आदर्श था पे चार नंबर ऑप्शन सी हो सटिक उत्तर भारतीय सभ्यतार आदर्श था ये प्रश्न 2015 वार्षिक परीक्षा आसी प्रश्न परवर्त प्रश्न जीवा पांच नंबर प्रश्न जिते आधुनिक सभ्यतार आदर्श प्रत्येक जानवे से कौन हम पे से कौन हम ना मैत्रीर ध्वजा उड़ कौन हम पे मैत्रीर ध्वजा उड़ पे देख पार गोटे विषय केत सारा प्रश्न आसा भी 2015 आसाला यहाँ भी 2015 ए सेट्रे आसाला बुझिपार आनुआल सेट आनुआल परीक्षा आसाला ये मैंने आनुआल सेट नुह बुझिपार तेणुक मैत्रीर ध्वजा उड़ तेणुक गोटे विषय चार्टा पांचटा सर्ट क्वेश्चन आसी जाऊँगी से हिसाब से तुमको कौन करा पड़ो कवरअप करने पड़ो जड़ विज्ञान मूल में आमर के शास्त्र निहित पिलेटा सांगे सांगे करें जड़ विज्ञान मूल में क्यों शास्त्र निहित क्यों शास्त्र गणित शास्त्र निहित बुझाच बोले छ नंबर ऑप्शन डी हो सटिक उत्तर गणित शास्त्र निहित सरला परवर्त प्रश्न को जीवा पे परवर्त प्रश्न सात नंबर जीवा मैत्रीर ध्वजा केतेबले उड़ बोली प्रबंध में कहुई पे मैत्रीर ध्वजा केतेबले उड़ ना जितेबले आधुनिक सभ्यतार आदर्श जाणीहब कौन बोले जितेबले आधुनिक सभ्यतार आदर्श जाणीहब से मैत्रीर ध्वजा उड़ जोटा कि डी हो सठिक उत्तर परवर्त प्रश्न जीवा आठ नंबर प्रश्न प्रारंभिक बंशीधर सामंतराय केन्द्रापड़ा जिलार क्यों ग्राम से जन्मग्रहण करते केन्द्रापड़ा जिलार क्यों ग्राम से जन्मग्रहण करते ना बड़पड़ा कौटी बड़पड़ा मन रख प्रारंभिक बंशीधर सामंतराय केन्द्रापड़ा जिलार बड़पड़ा ठार जन्मग्रहण करते सरला परवर्त प्रश्न जीवा नौ नंबर प्रश्न देख निम्नोक्त क्यों प्रारंभिक रेभेन्सा कलेजर अध्यक्ष पद मंडन करते रेभेन्सा कलेजर अध्यक्ष पद मंडन करते किए ना बंशीधर सामंतराय किए बंशीधर सामंतराय बुझाला बंशीधर सामंतराय कौन रेभेन्सा कलेजर अध्यक्ष मंडन करते प्रश्न जीवा प्रारंभिकर अनेक विज्ञान सम्बन्धी रचना क्यों पत्रिकार प्रकाश पाई क्यों पत्रिकार उत्कल साहित्य पत्रिकार प्रकाश पाई प्रारंभिकर अनेक विज्ञान सम्बन्धी रचना उत्कल साहित्य पत्रिकार प्रकाश पाई सरला परवर्त प्रश्न जीवा एगार नंबर प्रश्न सभ्यता और विज्ञान प्रबंधटी उत्कल साहित्यर क्यों संख्यार प्रकाशित होता पहले एगार नंबर प्रश्न सठिक उत्तर होती ऑप्शन डी जोटा कि 1942 साल ज्येष्ठ संख्या कौन 1942 साल ज्येष्ठ संख्या परवर्त प्रश्न जीवा
ପିଲାମାନେ ପରବର୍ତ୍ତୀ ପ୍ରଶ୍ନ ଯିବା 12 ନମ୍ବର ପ୍ରଶ୍ନ। ଦକ୍ଷିଣ ଆଫ୍ରିକାର ଆଦିମ କଳା ଜାତିର ମଣିଷକୁ କ'ଣ କୁହାଯାଏ? ପିଲା ଦକ୍ଷିଣ ଆଫ୍ରିକାର ଆଦିମ କଳା ଜାତିର ମଣିଷକୁ କ'ଣ କୁହାଯାଏ ନା ନିଗ୍ରୋ। କ'ଣ କୁହାଯାଏ? ନିଗ୍ରୋ, ମନେ ରଖିବ। କ'ଣ କହିଲି? ଦକ୍ଷିଣ ଆଫ୍ରିକାର ଆଦିମ କଳା ଜାତିର ମଣିଷକୁ ନିଗ୍ରୋ କୁହାଯାଏ। ପରବର୍ତ୍ତୀ ପ୍ରଶ୍ନକୁ ଯିବା 13 ନମ୍ବର ପ୍ରଶ୍ନ। କେଉଁ ପ୍ରଣାଳୀ ଦ୍ୱାରା ବିଶ୍ୱ ବିରାଟ ଶକ୍ତିକୁ ମାନବ ନିରୂପଣ କରିପାରିବ ବୋଲି ହିନ୍ଦୁମାନେ କୁହନ୍ତି? କେଉଁ ପ୍ରଣାଳୀ ଦ୍ୱାରା, କେଉଁ ପ୍ରଣାଳୀ ଦ୍ୱାରା? ପିଲାମାନେ ଦର୍ଶନ ଶାସ୍ତ୍ର ନିହିତ ପ୍ରଣାଳୀ ଦ୍ୱାରା। କେଉଁଥିରେ? ଦର୍ଶନ ଶାସ୍ତ୍ର ନିହିତ ପ୍ରଣାଳୀ ଦ୍ୱାରା ବିଶ୍ୱ ବିରାଟ ଶକ୍ତିକୁ ମାନବ ନିରୂପଣ କରିପାରିବ ବୋଲି ହିନ୍ଦୁମାନେ କୁହନ୍ତି। ପରବର୍ତ୍ତୀ ପ୍ରଶ୍ନ ଯିବା 14 ନମ୍ବର ପ୍ରଶ୍ନ। ହିନ୍ଦୁମାନଙ୍କ ମତରେ ଶାରୀରିକ ଓ ମାନସିକ ଉନ୍ନତି କିପରି ସମ୍ଭବ ହୁଏ? ହିନ୍ଦୁମାନଙ୍କ ମତରେ ଶାରୀରିକ ଓ ମାନସିକ ଉନ୍ନତି କିପରି ଭାବରେ ସମ୍ଭବ ହୁଏ? 14 ନମ୍ବର ଅପ୍ସନ୍ ଏ ହେଉଛି ସଠିକ୍ ଉତ୍ତର, ଶିକ୍ଷା, ସଂଯମ ଓ ବ୍ରହ୍ମଚର୍ଯ୍ୟ ପାଳନରେ। ବୁଝିପାରିଲ? ତିନିଟା ଜିନିଷ କ'ଣ? ଶିକ୍ଷା, ସଂଯମ ଓ ବ୍ରହ୍ମଚର୍ଯ୍ୟ ପାଳନରେ ହିନ୍ଦୁମାନଙ୍କ ମତରେ କ'ଣ ଶାରୀରିକ ଓ ମାନସିକ ଉନ୍ନତି ସମ୍ଭବ ହେବ। ପରବର୍ତ୍ତୀ ପ୍ରଶ୍ନକୁ ଯିବା 15 ନମ୍ବର ପ୍ରଶ୍ନକୁ। ଆଜି ପର୍ଯ୍ୟନ୍ତ ଆମ୍ଭେମାନେ ସଭ୍ୟତାର କେଉଁ ସ୍ଥାନରେ ପହଞ୍ଚି ପାରୁନାହୁଁ ବୋଲି ପ୍ରାମଧିକ କହିଛନ୍ତି? କେଉଁ ସ୍ଥାନରେ ପହଞ୍ଚି ପାରୁନୁ ନା ଉଚ୍ଚତମ ସୋପାନରେ? କେଉଁଠି? ଉଚ୍ଚତମ ସୋପାନରେ ପହଞ୍ଚି ପାରୁନୁ ବୋଲି ପ୍ରାବନ୍ଧିକ କହିଛନ୍ତି। ପରବର୍ତ୍ତୀ ପ୍ରଶ୍ନକୁ ଯିବା। ସାଧାରଣ ଲୋକେ କାହାକୁ ବିଜ୍ଞାନ ବୋଲି ଭାବିନଥାନ୍ତି? ସାଧାରଣ ଲୋକ କାହାକୁ ବିଜ୍ଞାନ ବୋଲି ଭାବିନଥାନ୍ତି? କାହାକୁ? କଳା ବିଦ୍ୟାକୁ। କଳା ବିଦ୍ୟା ମାନେ ବୁଝିପାରୁଛ କ'ଣ? ଯାଦୁ, ବ୍ଲାକ୍ ମ୍ୟାଜିକ୍ ଯେଉଁଟା, ବୁଝିହେଉଛି? ସାଧାରଣ ଲୋକେ କଳା ବିଦ୍ୟାକୁ ବିଜ୍ଞାନ ବୋଲି ଭାବିନଥାନ୍ତି, ଯେଉଁଟାକି ଆମର କହୁଛନ୍ତି ତନ୍ତ୍ରମନ୍ତ୍ର ଯେଉଁଟା, ଗୁଣିଗାରେଡ଼ି। ବୁଝିପାରୁଛ? ପରବର୍ତ୍ତୀ ପ୍ରଶ୍ନକୁ ଯିବା, ଯେଉଁଟାକି 17 ନମ୍ବର ପ୍ରଶ୍ନ। କେଉଁ ବିଜ୍ଞାନ ବଳରେ ପ୍ରକୃତିରେ ସଂଗଠିତ ଯାବତୀୟ କ୍ରିୟାକୁ ଆମ୍ଭେମାନେ ହୃଦୟଙ୍ଗମ କରିପାରୁଛୁ? କେଉଁ ବିଜ୍ଞାନ ବଳରେ? ଜଡ଼ ବିଜ୍ଞାନ। କ'ଣ ବୋଲେ? ଜଡ଼ ବିଜ୍ଞାନ। ଜଡ଼ ବିଜ୍ଞାନ ବଳରେ ପ୍ରକୃତିରେ ସଂଗଠିତ ଯାବତୀୟ କ୍ରିୟାକୁ ଆମ୍ଭେମାନେ ହୃଦୟଙ୍ଗମ କରିପାରୁଛୁ। 17 ନମ୍ବରର ଅପସନ୍ ଡି ହେଉଛି ସଠିକ୍ ଉତ୍ତର। ପରବର୍ତ୍ତୀ ପ୍ରଶ୍ନ ଯିବା 18 ନମ୍ବର ପ୍ରଶ୍ନ। ବୈଷୟିକ ସୁଖ ସମୃଦ୍ଧି ସମ୍ପାଦନରେ କେଉଁ ବିଜ୍ଞାନ ଆମର ସହାୟକ ହୋଇଛି? ତ ଦେଖ, 18 ନମ୍ବରର ଅପସନ୍ ବି ହେଉ ସଠିକ୍ ଉତ୍ତର, ଜଡ଼ ବିଜ୍ଞାନ। ପରବର୍ତ୍ତୀ ପ୍ରଶ୍ନକୁ ଯିବା 19 ନମ୍ବର ପ୍ରଶ୍ନ। ଅନେକ କ୍ଷେତ୍ର ବିଭିନ୍ନ ବିଜ୍ଞାନ ଓ ଶିକ୍ଷାର ପ୍ରସାର କାହିଁକି ହୋଇପାରୁନାହିଁ ବୋଲି ପ୍ରାବନ୍ଧିକ କୁହନ୍ତି? ପ୍ଲେ 19 ନମ୍ବର ଅପସନ୍ ଏ ହେଉ ସଠିକ୍ ଉତ୍ତର, ବିଶ୍ୱ ମାନବିକତାର ବିକାଶ ହୋଇନଥିବାରୁ। କ'ଣ? ବିଶ୍ୱ ମାନବିକତାର ବିକାଶ ହୋଇନଥିବାରୁ। ପରବର୍ତ୍ତୀ ପ୍ରଶ୍ନକୁ ଯିବା, ପରବର୍ତ୍ତୀ ପ୍ରଶ୍ନ 20 ନମ୍ବର। ବିଭିନ୍ନ ପଦାର୍ଥରେ ଶକ୍ତିର ସଂଯୋଗ ଓ ବିୟୋଗ ଫଳରେ ପଦାର୍ଥ ଗୁଡ଼ିକୁ କେଉଁ ଅବସ୍ଥାକୁ ପ୍ରାପ୍ତ ହୁଅନ୍ତି? କେଉଁ ଅବସ୍ଥାକୁ ପ୍ରାପ୍ତ ହୁଅନ୍ତି? ଲକ୍ଷ୍ୟ କର, କେଉଁ ଅବସ୍ଥା? ବିଭିନ୍ନ ଅବସ୍ଥାକୁ ପ୍ରାପ୍ତ ହୁଅନ୍ତି। କ'ଣ? ପଦାର୍ଥରେ ଶକ୍ତିର ସଂଯୋଗ ଓ ବିୟୋଗ ଫଳରେ ପଦାର୍ଥ ଗୁଡ଼ିକ ବିଭିନ୍ନ ଅବସ୍ଥାକୁ କ'ଣ ହୁଅନ୍ତି? ପ୍ରାପ୍ତ ହୁଅନ୍ତି। ପରବର୍ତ୍ତୀ ପ୍ରଶ୍ନ, ଉତ୍ତାପ କେଉଁ ଶକ୍ତିର ଏକ ଅବସ୍ଥା? ପିଲେ ଯେଉଁ ଉତ୍ତାପ ଆମେ ଦେଖୁଛେ, ଏଇଟା କେଉଁ ଶକ୍ତିର ଏକ ଅବସ୍ଥା? କେଉଁ ଶକ୍ତି? ପ୍ରବହମାନ ଶକ୍ତିର ଗୋଟେ ଅବସ୍ଥା। କ'ଣ? ପ୍ରବହମାନ ଶକ୍ତିର ଗୋଟେ ଅବସ୍ଥା। ପରବର୍ତ୍ତୀ ପ୍ରଶ୍ନକୁ ଯିବା 22 ନମ୍ବର ପ୍ରଶ୍ନ। ଆଧୁନିକ ସଭ୍ୟତାରେ ସର୍ବତ୍ର କାହାର ଅଭାବ ପରିଲକ୍ଷିତ ହେଉଛି? ଆଧୁନିକ ସଭ୍ୟତାରେ ସର୍ବତ୍ର ମାନେ ସବୁଆଡ଼େ କାହାର ଅଭାବଟା ପରିଲକ୍ଷିତ ହେଉଛି? କାହାର ଅଭାବ ପରିଲକ୍ଷିତ ହେଉଛି ନା ସଂଯମର ଅଭାବ? କ'ଣ? ସଂଯମର ଅଭାବ। ଆମ ପାଖରେ ଯଦି ସଂଯମ ଥିବ ତାହେଲେ ଆମେ ଭଲ ମଣିଷଟେ ହେଇପାରିବା, ଭଲ କାମ କରିପାରିବା। ବୁଝିପାରୁଛନ୍ତି? ସଂଯମର ଅଭାବ ପରିଲକ୍ଷିତ ହେଉଛି। ପରବର୍ତ୍ତୀ ପ୍ରଶ୍ନକୁ ଯିବା, ଆଜି ମାନବ ମାନବ ପ୍ରତି କେଉଁ ଭାବ ଦେଖାଉନାହିଁ? ଆଜି ମାନବ ମାନବ ପ୍ରତି କେଉଁ ଭାବ ଦେଖାଉନାହିଁ? ସ୍ନେହ ସୌହାର୍ଦ୍ଦ୍ୟ ଭାବ। କ'ଣ? ସ୍ନେହ ସୌହାର୍ଦ୍ଦ୍ୟ ଭାବ ଦେଖାଉନାହିଁ। ତେଣୁକରି 23 ନମ୍ବର ଅପସନ୍ ଏ ହେଉଛି ସଠିକ୍ ଉତ୍ତର, ସ୍ନେହ ସୌହାର୍ଦ୍ଦ୍ୟ। ପରବର୍ତ୍ତୀ ପ୍ରଶ୍ନକୁ ଯିବା 24 ନମ୍ବର। ଆଧୁନିକ ସଭ୍ୟତାର ଆଦର୍ଶକୁ ସମସ୍ତଙ୍କ ନିକଟରେ ପହଞ୍ଚାଇବାକୁ କେଉଁ ସଂଘ କାର୍ଯ୍ୟକ୍ରମ ଆରମ୍ଭ କରିଛି? କେଉଁ ସଂଘ? ପିଲାମାନେ ଦେଖ, ଜାତିସଂଘ। କ'ଣ ବୋଲେ? ଜାତିସଂଘ ଆରମ୍ଭ କରିଛି ଗୋଟେ କାର୍ଯ୍ୟକ୍ରମ। କ'ଣ? ସମସ୍ତଙ୍କ ପାଖରେ ସଭ୍ୟତାର ଆଦର୍ଶକୁ ପହଞ୍ଚାଇବା ପାଇଁ। ପରବର୍ତ୍ତୀ ପ୍ରଶ୍ନ 25 ନମ୍ବର ଯିବା। ଈଶ୍ୱର ସର୍ବତ୍ର ବିଦ୍ୟମାନ ଓ ତାଙ୍କଠାରେ ବିଶ୍ୱାସ ସ୍ଥାପନ କର୍ତ୍ତବ୍ୟ ଏହା କେଉଁମାନେ କହନ୍ତି? ଏହା କେଉଁମାନେ କୁହନ୍ତି ନା ଏହା ବିପକ୍ଷବାଦୀମାନେ କୁହନ୍ତି? କେଉଁମାନେ? ବିପକ୍ଷବାଦୀମାନେ କୁହନ୍ତି। ସୃଷ୍ଟି ରହସ୍ୟ ଭେଦ କରିବା କାହାର ପଦବାଚ୍ୟ? ସୃଷ୍ଟି ରହସ୍ୟ ଭେଦ କରିବା କାହାର ପଦବାଚ୍ୟ? 26 ନମ୍ବର ଅପସନ୍ ବି ହେଉ ସଠିକ୍ ଉତ୍ତର, ଧର୍ମର ପଦବାଚ୍ୟ। କ'ଣ? ଧର୍ମର ପଦବାଚ୍ୟ। ପରବର୍ତ୍ତୀ ପ୍ରଶ୍ନକୁ ଯିବା 27 ନମ୍ବର ପ୍ରଶ୍ନ। ଦେଖ ପିଲେ, ପଥ ପ୍ରଦର୍ଶକର ଦୋଷ ଗୁଡ଼ିକ କେଉଁଥିରୁ ଜାତ ବୋଲି ପ୍ରାବନ୍ଧିକ କହିଛନ୍ତି? କେଉଁଥିରୁ ଜାତ? ପାରିପାର୍ଶ୍ୱିକ ପଦାର୍ଥରୁ। କେଉଁଥିରୁ? ପାରିପାର୍ଶ୍ୱିକ ପଦାର୍ଥରୁ ଜାତ ବୋଲି କହିଛନ୍ତି। ପରବର୍ତ୍ତୀ ପ୍ରଶ୍ନ 28 ନମ୍ବର ପ୍ରଶ୍ନ।
ଯାହାକୁ ଲଙ୍ଘନ କରିବା କଷ୍ଟକର ତାହା କ'ଣ? ପିଲେ କ'ଣ ଯାହାକୁ ଲଙ୍ଘନ କରିବା କଷ୍ଟକର ତାହା କ'ଣ? ପିଲେ ଏହି ପ୍ରଶ୍ନର ସଠିକ୍ ଉତ୍ତର କ'ଣ ହେବ ତୁମମାନେ କମେଣ୍ଟ ସେକ୍ସନ୍ରେ କମେଣ୍ଟ କରିକି ଜଣେଇବ। ଠିକ୍ ଅଛି ପିଲାମାନେ, ଏଇଭଳି ଭାବରେ ରିଭିଜନ୍ ବେସିସ୍ରେ ଡେଲି ଡେଲି ଭିଡ଼ିଓ ତୁମମାନଙ୍କ ପାଇଁ ଅପଲୋଡ଼ ହେବ ପ୍ରତ୍ୟେକ ବିଷୟର, ତେଣୁକରି ଅପଡ଼େଟ୍ ରୁହ ଚ୍ୟାନେଲ୍ ସହିତ। ଠିକ୍ ଅଛି ପିଲାମାନେ, ଆଉ ଏକ ଭିଡ଼ିଓରେ ଭେଟ ହେବା, ସେତେବେଳେ ମୋ ସମସ୍ତଙ୍କଠାରୁ ବିଦାୟ।